ມື້ນີ້ກັນຍາລັດມາເລົ່າເລື່ອງພໍ່ ຍ້ອນເວລາ 6 ປີທີ່ແລ້ວທີ່ພໍ່ເສຍຊີວິດ ກັນຍາລັດເດີນທາງໄປທຳພິທີເຜົາສົບພໍ່ເສັດ ແລ້ວກໍກັບມາເບັນຢ້ຽມ ເຊິ່ງມັນກໍເປັນເວລາໃກ້ຊິດກັນທີ່ກັບໄປແລ້ວກໍກັບມາ ເຊິ່ງກັນຍາລັດກໍຕ້ອງລີບກັບມາເພື່ອມາດູແລຄອບຄົວທາງປະເທດເບັນຢ້ຽມ ເຊິ່ງສາມີ ຫຼື ທີ່ຮັກໃກ້ໂຕຕ້ອງດູແລພໍ່ແມ່ ເຊິ່ງກະແຈກະແຈ້ເຖົ້າ ແລ້ວກະລູກຕົວເອງກໍຕ້ອງໄປໂຮງຮຽນສາມຄົນ ແລ້ວຕົວເຂົາກໍຕ້ອງເຮັດງານໄປພ້ອມ ເຊິ່ງມັນໜັກກັບຄົນຄົນດຽວ ກັນຍາລັດກໍຕ້ອງລີບກັບມາຊ່ອຍເຫຼືອເຂົາທີ່ປະເທດເບັນຢ້ຽມ. ກັນຍາລັດຍັງບໍ່ໄດ້ທຳພິທີເຮັດບຸນຫາພໍ່ຫາແມ່ ຍັງບໍ່ໄດ້ ໄດ້ແຕ່ສວດມົນໃສ່ບາດທຳມະດາ ຍັງບໍ່ໄດ້ມີວິທີທຳບຸນຫາພໍ່ຫາແມ່ຈິງໆຈັງໆເສຍທີ. ເມື່ອມີໂອກາດ ກັນຍາລັດກໍຢາກກັບໄປເຮັດບຸນຫາພໍ່ຫາແມ່ ເຊິ່ງກະທຸກຢ່າງຂຶ້ນຢູ່ກັບສາມີໃກ້ໂຕ ເຊິ່ງເຂົາກໍເປັນຄົນຮັບຜິດຊອບໃຫ້ກັນຍາລັດທຸກເລື່ອງ ທັງດູແລຄອບຄົວປະເທດໄທ ດູແລທັງຄອບຄົວເບັນຢ້ຽມ ເຊິ່ງສາມີທີ່ຮັກໃກ້ໂຕເປັນຄົນດູແລໃຫ້ກັນຍາລັດ ເຊິ່ງຊິບອກເຂົາວ່າ ສິ່ງທີ່ເຂົາເຮັດໃຫ້ກັນຍາລັດ ຫຼື ຄອບຄົວມາຕະຫຼອດ ກະຢາກຊິບອກເຂົາວ່າ ຂອບຄຸນຫຼາຍໆເດີຈ້າ ຂອບຄຸນຫຼາຍໆ ທີ່ອົດທົນເພື່ອກັນຍາລັດມາຕະຫຼອດ ຂອບຄຸນຫຼາຍໆເດີຈ້າ.